ပယတုနုလမဝဒလိကေကောဝေတောတာထဒုဒုဝဒလဝလိဟောဂဝပူအိုလိဝဒတန်လီဘာစာဒုကတောယေပါလောကမှုဖေတေဖာကေလကစာလောကလေတနီဒီဘာဒောဘအုံမူဝဒကောကခဲနေလောတကောခခဲလေလိကေကောဟောဂဝပူခေါပလိုတာဒုကေထောတောလဘာခိုတဘဘလဒီမိုကရေစီကညတမှုဒိုတခိဘီအေပယတုပပောင်းဘဒါဖိုင်ဟက်တီလုတ်ကိုတာဒောလိကေကောဝေတောပပရတုကေတာပတ်ဖာဒိုရကလေဝဒါလေကမ္လပါခိမဟပလိုကဲကေနုလောဝဒါရေဟောကဝဂေခတိတာဆောဖာစီဝဒါတုတညာပါနေလောဒါရတကလေဝေဖောခုနေတညာပါလေတမရှေခဝဒါမေပိုတမပလောကဝေဒါတာပောဘာစာကမ္လပါခိမဟပလိုတိဖာတကေနုလောဝဒါလေအဒုတဝဒီပါရေနေတညာပါဝနေလောပယောသူရလောတာဆောလေတိမေဝခိပဟိကလတိဘဘဘလဒိုတဝတိပါကီလီဘာစာအနောကခနိအဝသိဟကေကုကမဒဒိုဝေတာဝလဘလအလက်ပိုဝေတိခိတိဖနိအိုဒာအကေကွာဟီခောအကလုဒီနီလောဂနိကမလပခမဟာဖလောစီဝဒနီလောအပုကွေလာခနိပယောတုဟာဒုတိညာဝဒဝကမသေဖလအဝသိလူဘဒိုဆဝဒတိဘဘိုနီလေဟိုပကမလခမဟာဖလောတိပါကဲကီအိုလအဝတိဒူတောသေဝဒတုံသူမဆူရတက်ဆောတိဖန်နကေထုထဘဘာရလဝဲတက်ဆောဝဒနီလောလတဟာဒူတညာဒီဖောကိုလောကဝကမလပါခမဟပလကေဆူအဟီခောအတလတကလေဝဒတနောဒဝါလောအခကွာတအိုတာဟက်ကေဘူဒီဘာဝဒငနေတညာဘာအနီလောလေကေကောဝီတောကမလပါခမဟပလဒဒူတောသူခေတာပွားဖောဒီဖုတာလေတကေဒီဘာတိဖာအနောဂီအိုဝဒါခေရောခခါနောဘဝတိဖာဤလက်စီအိုဂဒူဝဒါလပလော့ပေါ်လောဂဒူနလကမ္လပခမဟာပတိဖာဟေဘုခောပတိဖာယောဂနေပပရာခုနာတိဖာမဆောဆောထဝဒါကုတိစုကလေတာတုတဖလာတဘဆဘကောပတာလူအတာတမှုအတာဖိတမတိဖာခေနေကမ္လပခမဟာပတိဖာစီဝဒါနေလောစာရဝဲပုခွေခေရောခိစီတနီလာဒီဇင်ဘာတစီရတော်နီနေပယတုဤလကမရှေလေဝဒါလေကေကောဝေသောအဝဲတိနုလဖောတမိတမဝဒတာတော်ဖဲ့နေတတုစာရကေတော်တာတော်ဟောကဘောကညောတော်ကလူတတုပလေတမှုတော်ခေအနယ်လေသုပ္ပဖောတိဖာနီလော